ດ້ບຸນສ່ຳໆກັນ. ມື້ນີ້ເຮົາເຮັດບຸນ ບາງຢ່າງກໍຟັງຫຼວງຕາເທດໄປເລື່ອງກັນ ແລ້ວໆ ເພິ່ນກໍປາລູກໄວ້ບາດນີ້. ສາສະນະກິດມື້ນີ້ໄປລະສອງ ເພິ່ນໄປງານ ຕໍ່ຈາກນີ້ເພິ່ນກໍຊິໄປວັດປ່າໃຫຍ່ ງານທຳບຸນຄົບຮອບ ເພິ່ນວ່າ ຄົບຮອບການສະເດັດມາຂອງພະບໍລົມສາລີລິກະທາດ ຕັ້ງແຕ່ປີພຸ້ນລະ ເພິ່ນກໍທຳບຸນອີກ ກໍເລີຍນິມົນຫຼວງຕາໄປສະແດງທຳ ເພິ່ນວ່າ. ຕອນນີ້ກຳລັງຖວາຍໄທຍະທຳນະ ແລ້ວກະພີ່ນ້ອງ ຕໍ່ຈາກນີ້ ຫຼັງຈາກກວດນ້ຳຮັບພອນແລ້ວ ກໍຊິໄດ້ທຳພິທີເຖລາພິເສກ. ເຖລາພິເສກຄືຫົດສົງ ເພິ່ນວ່າ ຫົດສົງພະລູກພະຫຼານ ຫຼວງປູ່ຫຼວງຕາ ຍາຄູຍາຊາ ອັນບວດມາໃໝ່ໆ ບໍ່ທັນໄດ້ມີການຫົດ ເພິ່ນເອີ້ນວ່າຫຼວງພີ່ ຫຼວງນ້າ ຫຼວງໝ່ອມ ຄັນຖືກຫົດແລ້ວ ເພິ່ນເລີຍເອີ້ນວ່າ ອັນຍາຫຍັງກໍ ຍາຄູບໍ? ເອີ້ນວ່າຍາຄູນະ. ແຕ່ສະໄໝໂບລານນີ້ ເພິ່ນວ່າຍາຄູນີ້ ຄັນຜູ້ໃດຊິເຮັດກອງຫົດໃຫ້ເພິ່ນນີ້ ຕ້ອງເຮັດຫຼາບເງິນເດ້ ຫຼາບເງິນພຽງຫູວ່າຊັ້ນ ຄັນຍາຄູນີ້ ອັນບໍ່ມີຫຼາບເງິນ ແຕ່ກ່ອນເພິ່ນເຮັດພິທີ ເພິ່ນມີເຖລາພິເສກນີ້ ເພິ່ນຊິຕີຫຼາບເງິນ ເພິ່ນວ່າ ແນວອັນປະດັບເຄື່ອງຊົງຂອງຜູ້ທີ່ຖືກຫົດສົງນີ້ ຊິໄດ້ຖວາຍຫຼາບເງິນ ບໍ່ແມ່ນດາບເດ້ ຫຼາບ. ຈັກພີ່ນ້ອງຊິຮູ້ຈັກບໍ່ຮູ້ຈັກ ຮູ້ຈັກຢູ່ບໍ່ ພໍ່ໃຫຍ່ແຫຼ້ ແມ່ນຫຍັງຫຼາບເງິນນະ? ຕີເງິນເປັນເປໆ ເອົາມາຂຽນຮອບຂະໝັບນີ້ ໃຫ້ມັນພຽງຫູ ເພິ່ນວ່າ ຫຼາບເງິນນີ້ພຽງຫູວ່າຊັ້ນ. ຄັນຫົດເທື່ອໜຶ່ງນີ້ເປັນຍາຄູ ຫົດເທື່ອສອງຊິເປັນຍາຊາ ຫຼາບເງິນຮອບຫົວວ່າຊັ້ນ ບາດນີ້ ຫຼາບເງິນຮອບງອນວ່າຊັ້ນ. ຄັນຫົດເທື່ອທີສາມນີ້ ເປັນຫຍັງບາດນີ້? ເປັນຍອດນະ ເປັນຍອດນີ້ ຍອດຄຳ ອັນຍອດຄຳນີ້ກໍໃຫ້ທອງຄຳພຽງຫູເດ້ ເຮັດຫຼາບທອງຄຳພຽງຫູ. ຖ້າຫົດເທື່ອທີສີ່ນີ້ເປັນຍອດແກ້ວ ຍອດແກ້ວນີ້ ໂອ້ ກໍຊິມີເຄື່ອງບັນນາການຫຼາຍແນວນະ ທອງຄຳກໍຕ້ອງຮອບຫົວພຸ້ນແຫຼະເນາະ. ອັນນັ້ນເວົ້າເລື່ອງໂບລານ ແຕ່ວ່າສະໄໝໃໝ່ນີ້ບໍ່ຕ້ອງເວົ້າຫຍັງຫຼາຍ ເອົານ້ຳແຂງເຕັມໂອ່ງກໍພໍ ຕຽມໄວ້ແລ້ວບໍ່ລະ ພໍ່ໃຫຍ່ແປງນ້ຳແຂງ ເອົາແລ້ວລະບໍ່ ຖວາຍໄທຍະທຳ ເອົາ ຊິເຮັດຫຍັງອີກບໍ່ບາດນີ້? ເອົາຖວາຍເຄື່ອງບໍລິຂານ ຖວາຍ ເອົາຍົກຜ້າມາ ຍົກຜ້າມາຖວາຍແລ້ວກໍຈັ່ງຮັບພອນບາດນີ້. ໂອ້ ມີຜ້າໄຕເມດກໍ 10 ໄຕໜຶ່ງ ຜ້າວິເສດ 2 ເມດໄຕໜຶ່ງ ໃຫ້ພະນາກະມົນ 2 ເມດ 10 ມົນອາຈານ ມັນເປັນຜ້າຝ້າຍ ຜ້າຝ້າຍ ມັນເປັນຜ້າຝ້າຍຢ່າງດີໄຕໜຶ່ງ ກັບມະຫາໂອ 2 ເມດ 10 ສອງໄຕ ເປັນ ເອົາ ຜູ້ຈັ່ງຄ່ອຍໄປຖວາຍເປັນສົງກ່ອນ ເອົາໄວ້ລະບໍ່? ມີບໍ່ລະໄມ້ກາຍະສິດ? ເອີ້ນພີ່ນ້ອງມາຖວາຍນຳກັນ. ເອົາມາພີ່ນ້ອງ ພໍ່ໄຫວ ພໍ່ແປງ ແມ່ແຫວງ ແຕ່ວ່າແມ່ໄຫວບໍ່ເອີ້ນລາວດອກ ໃຫ້ລາວອະນຸໂມທະນາເອົາ. ແມ່ໄຫວບໍ່ເອີ້ນ ແມ່ໄລກໍບໍ່ເອີ້ນ ໃຫ້ລາວອະນຸໂມທະນາເອົາ ແມ່ໄລ. ໃຜຍັງໃຜ ນາຍເຄນ ນາງໄພ ຍັງເທົ່ານີ້ບໍ່? ໂອ້ ນີ້ບໍ່ ເພິ່ນວ່າໜ້ອຍບໍ່ຫຼາຍ ຕາຍບໍ່ເບິດ ຍັງເທົ່ານີ້ເນາະ. ຍັງຢູ່ສີ່ ມັນແມ່ນຢູ່ບໍ່ລະ? ຍັງຫ້າ ໃຜອີກຜູ້ໜຶ່ງຫ້າ? ແມ່ແຫວງ. ໂອ້ຍ ຈັກຊິໄປນັບເພິ່ນເຮັດຫຍັງ ເພິ່ນຕາຍຈາກໂຍມພໍແຮງ. ເນາະ. ຍັງຫ້າກັບ ນັບກໍນັບຊັ້ນ ຍັງຫ້າກັບອັນຍາຄູສະມຸໄທ ເອົາມາ. ອັນນີ້ເພິ່ນເອີ້ນວ່າບໍລິຂານຫົດ ບໍລິຂານສົງ ຖວາຍເປັນສົງແລ້ວ ຈັ່ງໃຫ້ສົງເລືອກ ເອີ້ນເອົາຜູ້ຊິມອບໃຫ້ ໄປຫົດນ້ຳ ຫົດນ້ຳແລ້ວກໍຍົກຖວາຍຊະນີ້.